ကိုရမာကန်ကေအောစနမာလန်ကတိမ်ကျေကူယင်းကလန်ဆောင်လန်နဲ့ကိုရမာကန်ကေရငါစတန်ပွန်ဘွန်ဦးခင်ကူတန်စတန်ကရင်ဂျီမိုစတန်တောက်ဝဲဘလော့ကပွန်တန် PSF TNW ဂျုံတုံခေါ်ခါကေရင်တော်လေးပါပနောစနမ်ကဲအပ်ဒေ့ချင်းကန်လှဖတ်စတန်တောက်ဝဲဘလော့ကပွန်တန် PSF TNW ကေရင်တဲ့အုံခရုံးတကူရမာကန်စတန်ရောက်လန်တန်ကေရင်ပလော့ဟောပထာเจเนยกลางซาลาฮอสตังตับออยบลอกปึงตังPSF TNW จุมถึงขอค่าแกเรียนปลอยเลปังปนอสนามกายอัปเดตจึงกันหรือผ่อนตับออยบลอกปึงตัง PSF TNW ถึงขอค่าแกเรียนปลอยเลปังปนอสนามกายอัปจึงกันหรือผ่อนเคกงตังปลอยเลปังปนอสนามดินเอเรนเกียวเกออูขญาติมนี้รัดเกออูนีราซันเกออานี้แกจะโฮมาผมสันปังปนอสนามดินแกจูได้โฮสนามอาแรงเกอตาเกียวผ่อนราสนามอาแรงเกอตีนเกียวปู่แกว่าหาปังปนอสนามดินเกอพลเกียววายเรนแกปลอยเลปังปนอสนามดินตึงขอค่าแกเรนหาปฏิกิโอเกียวแกหอยเลปฏิกิโอเกียวดินแกจะเรนหาปลอยเลปังปนอสนามกายอับจึงกันเคอีโฮปังปนอสนามดินอีไม้ก้อยอาเกอพันอีอีปันก้อยพลเกอติมอีกระจุกระปมก้อยปูเกอพลอีจีกะกะหาจึงกันตะแกอองขอคะคลักมาเด็กกระรับจึงการลองขอคะเข็งตึงตับคลักเดินมาเด็กกระรับจึงการลองขอคะเข็งกุงต่างเราอีกุงหลังเด็กกระเติมเบนขอคะกุรามากางเกโอဘောဘောစတန်တဝဲဘလော့ကပွန်တန် PSF TNA ကရန်နာအုံခုံးတကူရာမာကခေကုံတန်အုံမိုကိုလောင်အုံယခမိုဆိုရောခနာတင်ရဟိုနမ်ကဲရောကရတဝဲဘလော့ကပွန်တန် PSF TNA တင်ရောင်ချန်းအုံမိုကူကရန်ဒဲအုံခုံးအုံခုံးဒင်းကဲဂျူဒဲရန်ကျူကုစငဲအွိခညာတာနီရန်ဒဲအုံခုံးဒင်းပန်အန်ချီမိုတဲ့အီရန်လုံမဲနာကဲကူရာမာကအီဂေါ်ပလုံကဲဒန်တဲ့ကဲဘော့အုံတဲကူရာမာကန်ကအီဂေါ်ပလုံမဲနာဒင်းအုံတဲမှာမေကင်းတဲ့တကဲရဒဲယေပရာဟိုနမ်လေအုံခုံးဒင်းတဲစံကဲဘန်ဟာချီဝီချီဂျီရန်ဒဲကွန်ကရစ်ကနဲဒဲအုံခုံးဒင်းဥစငိုင်းကဒါလစမာတာအီရန်ဟာအုံခုံးဒင်းသန်ကဝါအန်ဂေါ်ဖွန်ပေသန်ဂျာအန်ဂေါ်ဖွန်ပေစတန်လာပါနေတယ်မို့စတန်ရောက်လန်ဒန်ကရင်ပလော့ဟော်ပထာစနမ်အားဟန်ကတိမ်ကျေကူစငဲတော်ဒန်ခင်ကုံတန်လာအုံယောခမောကလန်ဒန်ရောက်လန်ဒန်ကရင်ဟော်ပလော့ပထာအောကရင်ပလော့ပထာနင်းအီဆော့အွိတမို့ကြောက်ဒန်တကြောကဲတင်ဂျိဖိတ်ပန်ကြောက်ရဟန်ဆန်ခါအွိကပန်ရောချီဟော်ဟာပထာနင်းပလော့ပထာနင်းကရင်ပန်စငဲပန်မလလာရာဥရောကဂျိဖိတ်ပန်ကြောက်ဥပါကကြုကပုံးကြောင်းဟန်ဆန်ခါကဲဣရဒေဒဒိုဂွိုင်အိုကပန်ပါအောပလဟပထာနင်ကျေကူစငဲတော်ရစငဲကူကြောင်းခနန်ကဲဟောဟာပထာနင်ဖာစငဲဖန်မလလာအောရောက်လန်ဒန်ကဲရောက်ကန်ဂွိုင်ဥပြတော်ကဲတော်ကန်ဣရောဂွိုင်ဥဟင်းဖွန်ကဲတာဤတာကေကျူတန်ခဲခဲတက်ကူရမကဲကိုတခလိကင်ဆတ်တူအော